འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་གསན་བསམ་སློབ་གཉེར་མཛད་མཁན་ནི་སངས་རྒྱས་གཅིག་གི་སློབ་མ་གཅིག་པ་ཡང་ན་དགེ་ཕྲུག་གཅིག་པ་ཚང་མ་ལ་ཡ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་དེ་རིང་ང་དང་ཉི་མ་40་པའི་ཞག་པོ་དེ་ནི་ང་དང་ད་བྱང་ཆུབ་སེམས་དཔའི་རྗེས་སུ་སློབ་པ་ཞུ་མཁན་པོ་སོང་བ་ལས་ང་དང་བརྗོད་གཞི་བཅོས་ན། བྱང་ཆུབ་སེམས་དཔའི་རྗེས་སུ་སློབ་པ་ཞུ་མཁན་པོ་ནང་མཉམ་པོ་མདང་ང་དང་ཚར་མཁན་པོ་དེ་བཞིན་གཤེགས་པའི་རྗེས་སུ་སློབ་པ་ཞུ་མཁན་པོ་ཀ་བོ་ཁྱེར་ཏེ་ན་རྗེས་སུ་སློབ་པ་ཞུ་མཁན་པོ་ཧ། ད་རྗེས་སུ་སློབ་པ་ཞུ་མཁན་པོ་ཁྱེར་ཏེ་ན་དེ་ནི་ང་དང་བྱང་སེམས་འཕགས་པའི་ས་ཡི་སྨོན་ལམ་གྱི་རིམ་པ་ཉམས་སུ་ལེན་པ་ཞུ་མཁན་པོ། ད་བྱང་སེམས་འཕགས་པའི་གནས་སྐབས་ལ་ཡ་ཉམས་ལེན་མཛད་ཅེས་སི་ཉམས་ལེན་ཀུན་སྨོན་ལམ་མི་ཚུལ་ལ་བཤད་མཁན་པོ་ང་དང་དྲུག་ཡོད་དེ་ནང་ནས་ལྔ་པའོ་སོང་རྗེས་སུ་སློབ་པ། དང་པོ་བོ་བྱང་ཆུབ་སེམས་དཔའི་རྣམ་ཐར་ལ་འཇུག་པ་ཞུ་མཁན་པོ་སོང་། གཉིས་པ་བོ་བྱང་ཆུབ་སེམས་དཔའི་སྟོབས་བཅུ་ཞུ་མཁན་པོ་མདང་ང་དང་བུ་ཚར་མཁན་པོ་ཡིན་ནོག། དེའི་སྟེང་ནས་ང་དང་གཉེན་པོའི་སྒྲུབ་པ་ཞུ་མཁན་པོ་ཤོ་ལོག་གཅིག་ཤོ་ལོག་གཅིག་སོང་། དེའི་སྟེང་ནས་བྱང་ཆུབ་སེམས་དཔའི་ལས་ཞུ་མཁན་པོ་ང་དང་ཤོ་ལོ་ཀ་གཉིས་ཧ་ལ། འོ་དེ་ཤོ་ལོ་ཀ་གཉིས་པོ་སོང་། དེ་ནས་དེའི་སྟེང་ནས་དེ་ནས་དེ་རིང་ང་དང་ཆ་ཤས་ཅན་ནས་ཕྱོགས་གཅིག་པོ་དེ་རིང་ང་དང་ཆ་ཤས་ཟེར་ནོག། རྗེས་སུ་སློབ་པ་ཞུ་མཁན་པོ་དེ་བཞིན་གཤེགས་པ་རྗེས་སུ་སློབ་པ་ཞུ་མཁན་པོ་མདང་ང་དང་ཆ་ཚར་མཁན་པོ་ཡིན་ནོག། དེ་ནས་དེ་རིང་ཁྱེར་ཏེ་ན་ང་དང་བྱང་ཆུབ་སེམས་དཔའི་རྗེས་སུ་སློབ་པ་ཞུ་མཁན་པོ། མདང་དེ་སང་ང་ལ་ང་དང་བྱང་ཆུབ་སེམས་དཔའི་ལས་ཞུ་མཁན་པོ་ང་དང་རྒྱ་མཚོ་ལྟ་བུའི་ལས་དགེ་མེད་ད་ལས་འོ་དོན་ཚུགས་སོང་ལེ། དེ་ནས་དེའི་དག་ས་ང་དང་ལྔ་པ་རྗེས་སུ་སློབ་པ་ཟེར་མཁན་པོ་ཚར་ཏེ་དེ་ནས་དེ་རྣམས་ཀྱི་དོན་བསྡུ་བ་ཞུ་མཁན་པོ་སོང་ལེ། ད་དེ་ཚང་མ་ཅི་ནོག་ཟེར་ན་བྱང་སེམས་འཕགས་པའི་གནས་སྐབས་ལ་ཡ་ཉམས་ལེན་ག་ཟུག་ག་ཟུག་གི་མཛད་དགོས་ས་ག་ཟུག་ག་ཟུག་གི་ཉམས་ལེན་ཟུག་གི་དེ་ཀུན་སྨོན་ལམ་མི་ཚུལ་ལ་སོང་ཨ། བྱང་སེམས་འཕགས་པ་བའི་སང་ང་ལ་ང་དང་མོས་པ་སྤྱོད་པའི་ས་ཡི་སྨོན་ལམ་གྱི་རིམ་པ་ཉམས་སུ་ལེན་ཚུལ་བྱོན་ད་ཚོགས་ལམ་ནང་སྦྱོར་ལམ་མི་སྐབས་ལ་ཡ་ང་དང་ཉམས་ལེན་ག་ཟུག་ག་ཟུག་མཛད་དགོས་ས་ཞུ་མཁན་པོ་ང་དང་ཚར་ཏེ་ནོག། དེ་ཡིན་ཀ་ང་དང་བྱང་ཆུབ་སེམས་དཔའི་སྨོན་ལམ་གྱི་རིམ་པ་ཉམས་སུ་ལེན་པ་ཞུ་མཁན་པོ་སོང་ཨ། དེ་བོ་ན་མཉམ་པོ་སྤྱིར་སྒོ་ཡང་ཕྱོགས་བཞི་ཡར་སྒོ་སོ་ད་དང་པོ་ང་དང་གཞུང་དོན་ངོ་ཤེས་པ་ཞུ་མཁན་པོ་སྨོན་ལམ་འགྲུབ་པའི་རྒྱུ་ཅི་ལོ་ད་སྒྲིབ་པ་སྦྱང་ཅེས་དང་རྒྱུ་དེ་རྒྱུ་བ་ཚོགས་བསགས་ཅེས་དང་ང་དང་ཡན་ལག་བདུན་པ་མེད་ད་དང་པོ་ང་དང་ཡན་ལག་བདུན་པོ་ཚར། ཡན་ལག་བདུན་ནི་ཨི་ཟུག་པོ་ཉམས་ལེན་པོ་ཚར་ཏེ་སྟིང་ནས་བྱང་ཆུབ་སེམས་དཔའི་སྨོན་ལམ་གྱི་རིམ་པ་བོ་སོང་ཨ་ལེ། བྱང་ཆུབ་སེམས་དཔའི་སྨོན་ལམ་གྱི་རིམ་པ་བོ་ཚོགས་ལམ་ནང་སྦྱོར་ལམ་མི་སྐབས་ལ་ཡང་སྨོན་ལམ་གྱི་རིམ་པ་གཅིག་དང་། མཐོང་ལམ་ནང་སྒོམ་ལམ་མི་སྐབས་ལ་སྨོན་ལམ་གྱི་རིམ་པ། ཚོགས་ལམ་ནང་སྦྱོར་ལམ་པོ་ཚར་ཏེ་སྟིང་ནས་མཐོང་ལམ་ནང་སྒོམ་ལམ་ཡང་མ་ནི་འཕགས་པའི་ལམ་གྱི་རིམ་པ་ཉམས་སུ་ལེན་པ་དེ་བོ་ང་དང་ཕྱོགས་དྲུག་ག་བཤད་དེ་ཕྱོགས་བཞི་ཚགས་པ་མདང་ནས་ཚར་ཏེ་ད་ཕྱོགས་ལྔ་པ་བོ་དེ་བཞིན་གཤེགས་པའི་རྗེས་སུ་སློབ་པ་ཞུ་མཁན་པོའང་མདང་ནས་ཚར་ཏེ་ཕྱོགས་ལྔ་པ་བོའི་ཡང་ཨི་ཟུག་ཚན་པ་གཉིས་པ་ཀ་བོ་བྱང་ཆུབ་སེམས་དཔའི་རྗེས་སུ་སློབ་པ་ཞུ་མཁན་པོ་ང་དང་དེ་རིང་ཚུགས་སོང་ཨ་ལེ། ཨ་ཆ་ད། ད་དེ་བོ་ཁྱེར་ཏེ་ན་ང་དང་ཤོ་ལོ་ཀ་གསུམ་ཙོགས་ཤིག་འདུག་ལེ། ད་དེ་ཤོ་ལོ་ཀ་གསུམ་པོ་དེ་རིང་ང་དང་མཉམ་པོ་ཨི་ཟུག་ཞུ་ཅེས་ཞུ་ན། དག་ས་ང་དང་བྱང་ཆུབ་སེམས་དཔའི་རྗེས་སུ་སློབ་པ་ཞུ་མཁན་ནི་ཤོ་ལོ་ཀ་གསུམ་པོ་ནང་དེའི་སྟིང་ནས་ཡང་དེ་རྣམས་ཀྱི་དོན་བསྡུ་བ་ཞུ་མཁན་པོ་ཨི་ཟུག་འདུག་པ་ཡ། ད་ཅི་ཞུ་ཁ་རེ། ཡོག་པོ་མ་ཟེར་ན་ཁ་དོག་པོ་གསལ་པོ་མི་ཆ་ཅེས། ཁ་དོག་པོ་ཡང་གཅིག་པོ་ཟེར་ཏེ་བོ་ན་ཡང་གཅིག་གསལ་པོ་མ་ནི་ཆ་ཅེས་མེད་མཁན། ཁོ་རང་གསུམ་ཀ་གཅིག་སྒྲིལ་ཏེ་ཡོད་མཁན་ཙོགས་ཤིག་འདུག་ག་ལེ། ཤོད་པ་སང་ཡང་གཅིག་ན་གཅིག་ཁ་བྲལ་ཏེ་ཞུ་ན་ཡང་ཙ་པིག་ཞིག་གསལ་པོ་ཆ་ཅེས་པོ་ཙ་པིག་ཞིག་དཀགས་པོ་ཞིག་འདུག་བསམ། ཡང་ཁ་བྲལ་ན་མདང་ཟེར་མཁན་པོ་དེ་རིང་ཟེར་དགོས་ཤེས་ཙོགས་ཤིག་དེ་རིང་ཟེར་མཁན་པོ་ཡང་ལྡབ་སེ་ཐོ་རེ་ཟེར་དགོས་ཤེས་ཙོགས་ཤིག་དེ་ཟུག་ཤིག་ཤོད་པ་སང་ཡིན་ང་དང་བྱང་ཆུབ་སེམས་དཔའི་རྗེས་སུ་སློབ་པ་ཞུ་མཁན་པོ་ནང་དོན་བསྡུ་བ་ཞུ་མཁན་ད་དོན་བསྡུ་བ་ཞུ་མཁན་པོ་དེ་རིང་ཚར་ན་དེ་རིང་དེ་མ་ནས་ཐོ་རེས་ང་དང་ཨི་ཟུག་བྱོན་དེ་ནས་བྱང་ཆུབ་སེམས་དཔའི་རྗེས་སུ་སློབ་པ་ཞུ་མཁན་པོ་དེ་རིང་ང་དང་ཤོ་ལོ་ཀ་གསུམ། ཀ་བོ་ཁྱེར་ཏེ་ན། རྒྱལ་བ་ཀུན་གྱི་སྲས་ཀྱི་ཐུ་བོ་པ། གང་གི་མིང་ནི་ཀུན་ཏུ་བཟང་ཞེས་བྱ། མཁས་པ་དེ་དང་མཚུངས་པར་བྱ་བའི་ཕྱིར། དགེ་བ་འདི་དག་ཐམས་ཅད་རབ་ཏུ་བསྔོ་ཞུ་མཁན་ཤོ་ལོ་ཀ་གཅིག་སོང་ང་ལེ། ད་མཁས་པ་དེ་དང་མཚུངས་པ་དེ་ནི་ང་དང་ཙོགས་ང་དང་ཉམས་ལེན་ཅོ་ཤེས་ཤིག་ཆ་ཤིག་ཞུ་བ་ན་མཉམ་པོ་ད་མཁས་པ་གོ་དེ་དང་ཅི་ཙོགས་མཁས་པ་ཞུ་མཁན་པོ་དག་ས་ཡོད་ནོག་པ། བྱང་ཆུབ་སེམས་དཔའ་ཀུན་ཏུ་བཟང་པོ། ད་ཀུན་ཏུ་བཟང་པོ་ནང་ཙོགས་ག་ཟུག་གི་ཙོགས་ཅི་ཙོགས་ཞུ་བ་ན་མཉམ་པོ་ལུས་དང་ངག་དང་ཡིད་ཀྱང་རྣམ་དག་ཅིང་། ལུས་དག་པ་ངག་དག་པ་ཡིད་རྣམ་པར་དག་པ། སྤྱོད་པ་དག་དང་མོ། སྤྱོད་པ་དག་ཞིང་ག་རེ་སྤྱོད་པ་རྣམ་དག་ཞིང་ན་ཡང་དག་པ་དེ་ནི་སྤྱོད་པ་རྣམ་པར་དག་པ་དང་ཞིང་རྣམ་པར་དག་པ་ལ་མཚུངས་པ་ཞུ་མཁན་པོ་དེ་ལྔ་འདུག་ག་ལེ། བསྔོ་བ་བཟང་པོ་ཁྱེར་བ་ཅི་འདྲ་བ། དེ་ར་བདག་ཀྱང་དེ་དང་མཚུངས་པར་ཤོག་ཞུ་ཡིན་ཅིག་གེ། དེ་བོ་སོང་བ་ལེ། ད་དེ་བོ་ཚར་ཏེ་སྟིང་ནེ་དེ་སྟིང་པོ་ནེ་ཅི་འདུག་ཞུ་ན། ཀུན་ནས་དགེ་བ་བཟང་པོ་སྤྱོད་པའི་ཕྱིར། འཇམ་དཔལ་གྱིས་ནི་སྨོན་ལམ་བཅས་པར་བགྱི། མ་འོངས་བསྐལ་པ་ཀུན་ཏུ་མི་སྐྱོ་བ། དེ་ཡི་བྱ་བ་མ་ལུས་རྫོགས་པར་བགྱི། ཞུ་མཁན་པོ་ཁེ་ཏེ་ན་བྱང་ཆུབ་སེམས་དཔའི་རྗེས་སུ་སློབ་པ་བོ་ནང་འབྲེལ་ཏེ་ཤོ་ལོ་ཀ་ཚིག་གསུམ་འདུག་ག་ལེ། ད་དེ་རིང་ང་དང་དེ་བོ་ནང་འབྲེལ་ཏེ་ང་དང་སྤེ་ར་ཀུ་ལེ་ཨ་ཡི་ཟུག་ཅུན། ད་ཡང་སྤྱི་བཏང་ནེ་ད་འི་ཚིག་པོ་ནང་ད་འི་སྤེ་ར་བོ་ཧ་གོ་ན་ཡང་འི་ཚིག་པོ་གསལ་པོ་ཅིག་ཧ་གོ་ཅིག་ལ་ཡ་ཁྱད་པར་རིག་ཏན་ཏན་ཆ་ནོག་ཤོ་རག་ས་མ་རག། ད་ཅི་ནོག་ཞུ་ན་འི་ན་ཡོད་ཀ་ནེ་ད་བྱང་ཆུབ་སེམས་དཔའི་རྗེས་སུ་སློབ་པ་ཞུ་མཁན་པོ་ད་བྱང་ཆུབ་སེམས་དཔའ་ཀུན་ནེ་ཀ་ཟུག་ཉམས་ལེན་ཅིག་མཛད་དེ་དེ་ཙོགས་ཤིག་ང་དང་ཉམས་ལེན་ཅོ་ཅེས་ཤིག་ཆ་ན། བྱང་ཆུབ་སེམས་དཔའ་ཀུན་ནེ་ད་ལམ་ཀ་ཟུག་ཤིག་ག་འགྲུལ་ཏེ་དེ་ལམ་མི་ཀ་ང་དང་འགྲུལ་ཅེས་ཤིག་ད་ཉམས་ལེན་པོ་དེ་བོ་ནང་འབྲེལ་ཏེ་ནོག་ལེ། ད་ཡིན་ན་དམིགས་བསལ་ལས་ཅི་འདུག་ཟེར་ན་ད་དཔེ་ཁོ་རང་དེ་ནེ་ང་དང་དགེ་བ་རྒྱབ་སྐྱོར་ཀ་ཟུག་ཞིག་ཅོས་ཏེ་ཡོད་ནའང་དེ་ཅོ་མཁན་པོའི་བཞག་སྟེ་དེ་ནེ་དཔེ་ཕྱོགས་བཅུ་དུས་གསུམ་མི་སངས་རྒྱས་དང་བྱང་ཆུབ་སེམས་དཔའ་ཚང་མས་འདུག་ག་ལེ། ཚང་མས་སྤེ་ར་གཅིག་ཙོགས་མོལ་ལ་ཀྱག་ཀ་བོ་ཞུ་ན་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་ཞུ་མཁན་པོ་དེ་བསྟན་པ་ཁོ་ར་ང་དང་ཅིག་བྱང་ཆུབ་སེམས་དཔའི་ཉམས་ལེན་མཛད་མཁན་ནི་ནང་ནེ་དཔེ་ཉམས་ལེན་མཛད་མཁན་ནི་དཔེ་གཙོ་བོ་ཙོགས་པོ་ད་ང་དང་དགེ་ཕྲུག་ཙོགས་ཤིག་ཡིན་ན་དགེ་ཕྲུག་གི་ནང་ནེ་གཙོ་བོ་ཡོང་ཅེས་མེད་ན། ང་དང་ཉམས་ལེན་མཛད་མཁན་ཡིན་ན་ཉམས་ལེན་དྲག་ཤོས་པོ་མཛད་མཁན་དཔེ་ཁོ་རང་ད་དམིགས་བསལ་ལས་དྲག་ཤོས་ཞུ་ནའང་ད་ང་དང་ཉམས་ལེན་མཛད་ཅེས་སི་དཔེ་ཧ་ཅང་ཐབས་ལ་མཁས་པ་འདུག་ག་ལེ། དགེ་བ་བསགས་ཅེས་པོ་དཔེ་ཁོ་རང་དགེ་བ་བསགས་ཅེས་ཟེར་ན་ཐབས་ལ་མཁས་པ། བདེན་པ་ནོག་པ། ནམ་རྒྱུན་ནེ་ང་དང་ཡང་དེ་ཟུག་ཞིག་བཤད་ཅེས་ལ་ཙ་པིག་ཞིག་དཀོན་མོ་ཙོགས་ཤིག་འདུག་ག་ལེ། ང་དང་ཆོས་དང་ཉམས་ལེན་ནང་ཅི་ཚང་མའི་ཐོག་ག་ཡིན་ནའང་ང་དང་མཆོད་མེ་གཅིག་ཕུལ་ཟ་ནེ་དཔེ་མཆོད་མེ་གཅིག་གཅིག་ཕུལ་མཁན་པོ་སྟོང་སྟོང་ང་སྤྲུལ་ཏེ་དཔེ་ས་ཡ་ནང་བྱེ་བ་རྡུལ་ཙམ་ཞིག་ཡོད་མཁན་ནི་རྡུལ་ང་དང་ཐལ་བུད་ཙམ་ཞིག་ཡོད་མཁན་ནི་དེ་ཟུག་ཅིག་གི་ཐལ་བུད་དེ་གྲངས་ཀ་ནང་འདྲ་འདྲ་ང་དང་མཆོད་མེ་ཞིག་བསམས་ཏེ་དེ་ནེ་དེ་བོ་ཚང་མ་ཞིག་སངས་རྒྱས་དང་བྱང་ཆུབ་སེམས་དཔའ་ཕུལ་ལ་ཚར་ཏེ་བསམ་པ་ཞིག། སངས་རྒྱས་དང་བྱང་ཆུབ་སེམས་དཔའང་དཔེ་རྡུལ་ཐལ་བུད་དེ་གྲངས་ཀ་ཙམ་ཞིག་དེ་ཟུག་ཅིག་གི་སངས་རྒྱས་དང་བྱང་ཆུབ་སེམས་དཔའ་འཁོར་ལ་ཡོད་མཁན་འདུག་ག་ལེ། དེ་ཐལ་བུད་རེ་རེ་ན་ཡང་ཕྱོགས་བཅུ་དུས་གསུམ་མི་སངས་རྒྱས་ཚང་མ་ཞིག་དཔེ་བཞུགས་སུ་ཡོད་མཁན། དེ་བོ་ཕུལ་ཅེས་ཅན་ནི་མཆོད་མེ་བོའང་གྲངས་ཀ་མེད་མཁན། ཕུལ་མཁན་ནི་ང་དང་ཡིན་ན་ཡང་དཔེ་གྲངས་ཀ་མེད་མཁན་ཅིག་ག་སྤྲུལ་ཏེ་དེ་ནེ་ཕུལ་ཅེས་ཧ་ལས་པ་ཐབས་ལ་མཁས་པ། དེ་ཟུག་སྤྲུལ་ན་ཁྱད་པར་ཅི་ཡོད་ཀྱག་ཞུ་ན་དགེ་བ་བོ་དེ་ཟུག་ཅིག་མང་པོ་བསགས་ཅེས་ཡོང་བ་ཀྱག་ལེ། སོང་པ་སང་དེ་བོ་དཔེ་དེ་ཟུག་གི་ཉམས་ལེན་མཛད་ཅེས་ལ་དཔེ་ཁོ་རང་ད་མཐུ་བོ་ཙོགས་པོ་ཚང་མའི་སང་དྲག་ཤོས་ཙོགས་པོ་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་ཞུ་མཁན་པོ་ཡིན་ཀྱག། ད་དེ་ཙོགས་སེ་བྱང་ཆུབ་སེམས་དཔའ་ཀུན་ནི་ཀ་ནེ་ད་དེ་ཙོགས་སེ་བྱང་ཆུབ་སེམས་དཔའ་ཀུན་ནི་ཀ་ཟུག་གི་སྨོན་ལམ་མཛད་དེ་ཙོགས་ཤིག་ང་དང་སྨོན་ལམ་དེ་ཟུག་ཞིག་བཏབ་ཅེས་ཆ་ཞིག། ང་དང་དེ་ཟུག་ཉམས་ལེན་ཅོ་ཅེས་ཆ་ཞིག་ཟེར་བ་ལེ། འོ་དེ་ནོག་ད་ང་དང་དེ་རིང་ངི་དོན་དག་སྙིང་པོ་ཙོགས་ཞུ་ན་མི་རུག། ད་ག་ལྟར་དེ་རིང་ངི་ཤོ་ལོ་ཀ་གཉིས་གསུམ་མའི་དོན་དག་པོ་དེ་ཟུག་ཞིག་ཡིན་ཀྱག། ཡང་ཕྱོགས་གཅིག་ནེ་ང་དང་ལ་མོ་ཞིག་ནོག་པ། ང་དང་གཅིག་ནང་གཉིས་ནེ་ང་དང་སྨོན་ལམ་བཏབ་ཅེས་མ་ཆ་ན་སྨོན་ལམ་ཉམས་མགྱོགས་པ་ཞིག་དང་ལ་མོ་ཞིག་ག་བཏབ་ཅེས་པོ་ཅི་ནོག་ཟེར་ན། མདང་ནེ་ང་དང་ཞུ་བ་ཙོགས་ལ་ཕྱོགས་བཅུ་ན་བཞུགས་སུ་ཡོད་མཁན་ནི་སངས་རྒྱས་དང་བྱང་ཆུབ་སེམས་དཔའ་ཙམ་ཞིག་ཡོད་ན་དེ་ཚང་མའི་སྨོན་ལམ་པོ་སྒྲུབས་ཤིག། དེ་ཚང་མའི་མཛད་པ་བོ་སྒྲུབས་ཤིག། ནམ་རྒྱུན་ནེ་ང་དང་དེ་སྨོན་ལམ་བཏབ་པ་ནོག་པ། ཕན་བདེ་འབྱུང་གནས་བསྟན་པ་དར་ཞིང་རྒྱས། བསྟན་འཛིན་སྐྱེས་བུ་ཐམས་ཅད་སྐུ་ཁམས་བཟང་། ལུས་ཅན་ཀུན་ལ་བདེ་སྐྱིད་འབྱུང་བའི་གནས། སངས་རྒྱས་བསྟན་པ་རྟག་ཏུ་རྒྱས་གྱུར་ཅིག་ཞུ་ཡིན་ཅིག་ཧ་ལ། ང་དང་སངས་རྒྱས་སི་བསྟན་པ་པའི་ནམ་རྒྱུན་ནེ་ང་དང་ཞུ་ན་སངས་རྒྱས་སི་བསྟན་པ་དར་ཞིག་ཟེར་ཏེ། ད་སངས་རྒྱས་སི་བསྟན་པ་དར་ཅིང་རྒྱས་ཤིག་ཟེར་ཏེ་ཅི་ཕི་ཡ་རྒྱས་ཤིག་ཟེར་ན། དེ་སངས་རྒྱས་སི་བསྟན་པ་རྒྱས་ན། དེ་ནེ་ང་དང་བའི་འགྲོ་བ་སེམས་ཅན་ཐམས་ཅད་ལ་གནས་སྐབས་པའི་བདེ་བ་དང་མཐར་ཐུག་གི་སྐྱིད་པོ་ཡོང་ཅེས་ནོག་ཟེར་ཅིག་འདུག་ག་ལེ། ད་འོ་ན་ག་ཟུག་གི་ཡོང་ཅེས་ནོག་ཟེར་ན་སེམས་ཅན་ཐམས་ཅད་ལ་ཡང་གནས་སྐབས་པའི་བདེ་བ་དང་མཐར་ཐུག་གི་སྐྱིད་པོ་ཡང་ན་གནས་སྐབས་པའི་སྐྱིད་པོ་དང་མཐར་ཐུག་གི་བདེ་བ། སངས་རྒྱས་སི་གོ་འཕང་། ཡང་ན་གནས་སྐབས་མངོན་མཐོ་ལྷ་མིའི་གོ་འཕང་ལྷ་དང་མིའི་གོ་འཕང་ཐོབ་ཅེས་དང་མཐར་ཐུག་དེ་ནེ་པའི་མྱུར་བ་མྱུར་དུ་འཁོར་བ་ནས་བསྒྲལ་ཏེ་སངས་རྒྱས་སི་གོ་འཕང་ཐོབ་ཅེས་ད་དེ་བོ་ག་ཟུག་ཡོང་བ་ཀྱག་ཞུ་ན། དེ་ནེ་ང་དང་བསྟན་འཛིན་གྱི་སྐྱེས་བུ་ཀུན་འདུག་ག་ལེ། བསྟན་པ་འཛིན་པའི་སྐྱེས་བུ་ཆོས་བཤད་མཁན་ནི་བླ་མ་ཀུན་དེ་ནེ་སྐུ་ཚེ་ཡུན་དུ་གསན་ཅེས་དང་། དེ་ནེ་ཕན་པ་དང་བདེ་བའི་འབྱུང་གནས་སི་སངས་རྒྱས་སི་བསྟན་པ་པའི་དར་ཅིང་རྒྱས་ལ་ཡུན་རིང་དུ་གནས་ཅེས། དེ་ཟུག་བྱུང་ན་དེ་ནེ་འགྲོ་བ་སེམས་ཅན་ལ་ཡང་ཕན་ཐོགས་དང་འགྲོ་བ་སེམས་ཅན་ནི་གནས་སྐབས་ལྷ་མིའི་གོ་འཕང་ཐོབ་ཅེས་མཐར་ཐུག་གི་ སངས་རྒྱས་སི་གོ་འཕང་ཐོབ་ཅེས་དེ་ཚང་མ་ཞིག་འགྲུབ་ཅེས་ཆ་ནོག་ཟེར་མཁན་ནི་སྨོན་ལམ་པོ་ལ་མོ་ནོག་ལེ། ད་ང་ཨི་ཟུག་གྱུར་ཅིག་ཨ་ཟུག་གྱུར་ཅིག་གཅིག་ཅིག་གྱུར་ཅིག་གཉིས་གཉིས་གྱུར་ཅིག་མ་ཞུ་བ། དེ་བོ་ཡང་སྨོན་ལམ་ཚང་མ་ཅིག་ལུས་ཏེ་ཡོད་མཁན་ཙོགས་ཤིག་རག་ལེ། ད་ང་རང་ནམ་རྒྱུན་ནས་དེ་ཚོ་མཐོང་ང་། འོ་དེ་ཙོགས་ལ་ད་དེ་རིང་ཨི་ཤོ་ལོ་ཀ་གསུམ་པའི་ནང་ཅི་ཡོད་ཀྱག་ཟེར་ན་ད་པེ་བྱང་ཆུབ་སེམས་དཔའ་ནང་ནས་ཡང་བྱང་ཆུབ་སེམས་དཔའ་ཀུན་ནས་ཚང་མའི་སང་ཐབས་ལ་མཁས་པའི་ཉམས་ལེན་ཀ་ལུས་ངག་ཡིད་གསུམ་མི་ཉམས་ལེན་ཀ་ཟུག་ཞིག་མཛད་ནའང་དེ་ཀུན་ན་ཐབས་ལ་མཁས་པའི་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་སྨོན་ལམ་ཀ་ཟུག་ཞིག་བཏབ་པ་དེ་ཙོགས་ཤིག་སྨོན་ལམ་ཞིག་འགྲུབ་པར་ཤོག་ཟེར་ཏེ་འདུག་ག་ལེ། འོ་དེ་ད་དེ་ཙོགས་སེ་ང་དང་ཉམས་ལེན་པོའང་དེ་ཙོགས་སེ་ང་དང་ཡོང་ཤིག་ཟེར་ཏེ། དེ་ནས་ང་དང་ལུས་སི་ནང་འདྲ་ངག་གི་ནང་འདྲ་ཡིད་དི་ནང་འདྲ་དེ་ནས་ང་དང་ཅི་དང་ཉམས་ལེན་ནི་ནང་འདྲ་དེ་ནས་ཞིང་རང་རང་སངས་རྒྱས་པའི་ཞིང་གི་ནང་འདྲ་དེ་ཚང་མ་ང་དང་དེ་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་སྨོན་ལམ་གྱི་ཀ་ཟུག་ཞིག་བཏབ་པ་ཙོགས་ལ་ཡ་དེ་ཙོགས་ཤིག་ང་དང་ལུས་ངག་ཡིད་གསུམ་སྤྱོད་པ་དང་ཨེ་ནས་ཞིང་བསྔོ་བ་དེ་ཚང་མ་དེ་ཙོགས་ཤིག་གྱུར་ཤིག་ཟེར་ཏེ་སྨོན་ལམ་པོ་དེ་ཙོགས་ཀྱི་ནོག་ལེ། ད་སྨོན་ལམ་པོ་ལ་མོ་ཞིག་ག་ཡང་པེ་སྨོན་ལམ་ཚང་མ་ཚང་སྟེ་ཡོད་མཁན་ཙོགས་ཤིག་མི་ར་ལེ། འོ་དེ་ད་ཡིན་ནོག་ད་དེ་རིང་པེ་རྩ་ཅན་ཡིན་ནོག་ཁོ་རང་། ད་ནི་རེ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 ་བཅོས་ཏེ་ཚིག་ཁོ་རང་ཅིག་ཞུ་ཞུ་ན། ཨེ་ནས་ད་བྱང་ཆུབ་སེམས་དཔའ་རྗེས་སུ་སློབ་པ་ལ། རྒྱལ་བ་ཀུན་གྱི་སྲས་ཀྱི་ཐུ་བོ་པ། རྒྱལ་བ་ཞུ་མཁན་པོ། ང་དང་རྒྱལ་བ་དེ་བཞིན་གཤེགས་པ་སངས་རྒྱས་ཀུན་ཞུས་ཏེ་ནོག་སངས་རྒྱས་ཀུན་གྱི་ཟེར་ན་སངས་རྒྱས་ཚང་མའི། སྲས་ཀྱི་ཟེར་ན་དེ་ནས་སངས་རྒྱས་ཀུན་ནི་སྲས་བྱང་ཆུབ་སེམས་དཔའི་འདུག་ག་ལེ། སོང་ལེ། ད་ཡང་ན་རྒྱལ་བ་ཀུན་གྱི་སྲས་ཟེར་ན་མཉམ་པོ་སངས་རྒྱས་ཚང་ད་སངས་རྒྱས་སི་སྲས་བྱང་ཆུབ་སེམས་དཔའ་ཟེར་ཏེ་ཡང་སངས་རྒྱས་ཚང་མའི་ཡང་སློབ་མ་ཡང་ན་དེའི་ལམ་རྗེས་སུ་འཇུག་མཁན་ང་དང་བྱང་ཆུབ་སེམས་དཔའ་སྲས་ཀྱི་དེ་བྱང་ཆུབ་སེམས་དཔའ་ཚང་མའི་ནང་ནས་ཐུ་བོ་པ་ཟེར་ན་ཚང་མའི་སང་དྲག་ཤོས་པོ་རྒྱལ་ཤོས་པོ་ཉམས་ལེན་ནི་ནང་པེ་ཁོ་རང་ཕུལ་དུ་བྱུང་བ་འདུག་ག་ལེ། ཚང་མའི་སང་ཉམས་ལེན་ནི་ནང་དྲག་ཤོས་པོ་ཞུས་ཏེ་ནོག་གང་གི་མིང་ནས་ཟེར་ན་ཀ་བོའི་མཚན་ལ་ཡང་ན་མིང་ང་ཡང་ན་མཚན་ལ་ཅི་ཞུ་བ་ཀྱག་ཞུ་ན། ཀུན་ཏུ་བཟང་པོ་ཞེས་བྱ་ཟེར། ཀུན་ཏུ་བཟང་པོ་ཞུ་མཁན་པོ་ཞུས་ཏེ་ནོག་ད་སང་ད་ས་མན་ཏ་བྷ་དྲ་ཞུ་མཁན་པོ་ཧ། ཀུན་ཏུ་བཟང་པོ་ཞེས་བྱ་ཟེར་ན་མཉམ་པོ་དེ་ཟུག་མོལ་ལ་ཀྱག་ཞུས་ཏེ་ནོག་སུའི་ཟུག་བཅོ་ཀྱག་ཟེར་ན། དེ་ནས་པེ་ཁོ་རང་ཕྱོགས་བཅུའི་སངས་རྒྱས་ཚང་མའི་བྱང་ཆུབ་སེམས་དཔའ་ཚང་མའི་པེ་ཁོ་རང་ཙོགས་མོལ་ལ་ཀྱག་ད་ཚང་མའི་ཁ་གཅིག་གྲགས་ཙོགས་ཤིག་ཧ་ལ། ཚང་མས་ཞུ་བ་ཀྱག་གི་སངས་རྒྱས་ཀུན་ནི་བྱང་ཆུབ་སེམས་དཔའ་ཀུན་ནང་ནས་ཉམས་ལེན་ཧ་ལས་པ་ཕུལ་དུ་བྱུང་བ། ཉེ་པེ་ཁོ་རང་ཉམས་ལེན་ནི་ནང་པེ་མཁས་པ། ཉམས་ལེན་ཀུན་ནི་ནང་ཡིན་ན་དེ་ནི་བྱང་ཆུབ་སེམས་དཔའ་ཀུན་ནི་སང་པེ་ཚང་མའི་སང་དྲག་ཤོས་ཙོགས་པོ། ཨེ་ནི་ཀུན་ཏུ་བཟང་པོ་ཡིན་ནོག་ཞུ་ཡིན་གྱི་སངས་རྒྱས་སང་བྱང་ཆུབ་སེམས་དཔའི་མོལ་ལ་ཀྱག་ག་རུ་མོལ་ལ་ཀྱག་ཞུ་ན་རྒྱ་གར་གཅིག་ནང་གཉིས་ལ་མ་ན་ལ་ཞིང་ཁམས་གཅིག་ནང་གཉིས་ལ་མ་ན་ལ་ཞིང་ཁམས་ཐམས་ཅད་ལ་ཡ་དེ་ཟུག་ཚང་མ་ཡོངས་གྲགས་ག་དེ་ཟུག་མོལ་ལ་ཀྱག་དེ་ཙོགས་སེ་མོལ་མཁན་ཞུས་ཏེ་ནོག་འདུག་ག་ལེ། འོ་ཡ། མཁས་པ་ཟེར་ན་མཉམ་པོ་ཨེ་ནི་པེ་མགྱོགས་པ་མགྱོགས་པ་ཨེ་ནི་ཉམས་ལེན་པེ་ཟབ་མོ། གཏིང་ཨེ་ནི་རྒྱ་ཆེ་བ་དང་གཏིང་ཟབ་པའི་ཉམས་ལེན་ཚང་མ་ལ་ཡ་མཁས་པ་འདུག་ག་ལེ། འོ་མཁས་པ་ཞུ་མཁན་པོ་བྱང་ཆུབ་སེམས་དཔའི་ཉམས་ལེན་ན་མཁས་པ་ཞུས་ཏེ་ནོག་དེ་དང་ཟེར་ན་དེ་ཟེར་ན་སུ། བྱང་ཆུབ་སེམས་དཔའ་ཀུན་ཏུ་བཟང་པོ་ཞུ་མཁན་པོ་ཞུས་ཏེ་ནོག་དེ་དང་མཚུངས་པར་བྱ་བའི་ཕྱིར་ཟེར་ན་དེ་དང་མཚུངས་པ་ཟེར་ན་དེའུ་ཀ་ཟུག་ཉམས་ལེན་མཛད་ད་དེའུ་ནང་ཙོགས་ཡང་ན་མཚུངས་པ་ཟེར་ན་ཙོགས་ཟེར་དོ་ནོག་འོ་ཁོང་ཙོགས་ལ་ཡ་ཟེར་དོ་ནོག་བྱ་བའི་ཕྱིར་ཟེར་ན་ཨེ་ནི་བསམ་གྱིས་མི་ཁྱབ་པའི་ཨེ་ནི་ང་དང་བྱང་ཆུབ་སེམས་དཔའ་ཀུན་ནི་ཉམས་ལེན་ཀུན་ལ་ཉམས་ལེན་མཛད་ཅེས་སི་ཕྱིར་ཟེར་ན་ཕི་ཡ་ཏེ་བའི་ཕི་ཡ་ཞུས་ཏེ་ནོག་དགེ་བ་འདི་དག་ཐམས་ཅད་རབ་ཏུ་བསྔོ་ཞུ་ན་དུས་གསུམ་གྱི་ང་དང་ཅིག་དགེ་བ་ཀ་ཟུག་ཞིག་བཅོས་ཏེ་ཡོད་ནའང་དེ་ནི་དགེ་བ་དེ་དག་ཚང་མ་ཨེ་ནི་ད་བྱང་ཆུབ་སེམས་དཔའ་ཁོང་ཙོགས་ཤིག་ག་ང་དང་ཁོང་ཉམས་ལེན་ཀ་ཟུག་ཞིག་མཛད་ད་དེ་ཙོགས་ཤིག་ཡ་ང་དང་ཉམས་ལེན་བཅོས་ཤིག་ཆ་ཤིག་ཟེར་ཅིག་གི་ངས་དགེ་བ་དགེ་སྦྱོར་ཀ་ཟུག་ཞིག་བཅོས་ཏེ་ཡོད་ནའང་དེ་དགེ་བ་དགེ་སྦྱོར་ཀུན་ཞིག་ཚང་མས་བཞག་སྟེ་དེ་ཀུན་ནི་འབྲས་བུ་བ་ཨེ་ནི་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་ཙོགས་ཤིག་ག་ཉམས་ལེན་བཅོས་ཤིག་ཆ་ཤིག་ཟེར་མཁན་པོ་ཞུས་ཏེ་ནོག་སོང་ང་ལ་ཚིག་ཤོ་ལོ་ཀ་དང་པོ་དེ་བ་ནོག་ད་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་དང་ཙོགས་ང་དང་ཉམས་ལེན་བཅོས་ཤིག་ཆ་ཤིག་ཟེར་ན་ཙོགས་ཅི་ཙོགས་ཞུ་བ་ན་མཉམ་པོ་ད་ཡིན་ནོག་ལེ། འོ་ན་ང་དང་མཚུངས་པར་ཟེར་དུ་ད་མཚུངས་པར་ཟེར་ན་དེ་ཙོགས་ཉམས་ལེན་བཅོས་ཤིག་ཆ་ཤིག་ཟེར་དུ་ནོག་པ་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་ནང་། འོ་ན་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་དང་ཉམས་ལེན་ཙོགས་བཅོས་ཤིག་ཆ་ཤིག་ཟེར་ན་མཉམ་པོ་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་དང་ཉམས་ལེན་ཙོགས་ཀ་ཟུག་ཙོགས་ཀ་ཅི་ཙོགས་ཀ་ཟུག་ཙོགས་ཞུ་བ་ན་མཉམ་པོ་ལུས་དང་ངག་དང་ཡིད་ཀྱང་རྣམ་དག་ཅིང་ཞུ་དེ་ར་ལུས་རྣམ་པར་དག་པའི་ལུས་རྣམ་པར་དག་ཚུལ་བོའང་ཙོགས། ངག་རྣམ་པར་དག་ཚུལ་བོའང་ཙོགས། ཡིད་རྣམ་པར་དག་ཚུལ་བོའང་ཙོགས། འདུག་ག་ལེ། ད་ཡིད་ནང་ནས་ཅི་ཡོད་ཀྱག་ཞུ་ན་རྣམ་པར་དག་ཚུལ་ལྔ་ཟེར་ཏེ་ཧ་ལ། ང་ ང་ཏང་ཙོགས་པོ་སྣ་ཁ་ལྔ་ཙོགས་སུ་རེད། ཅི་སྣ་ཁ་ལྔ་ཙོགས་ཟེར་ན་ལུས་ངག་ཡིད་སྤྱོད་པ་ཞིང་ཟེར་ཏེ་འདུག་ག་ལེ། དང་པོ་ལུས་དང་ངག་དང་ཡིད་ཀྱང་རྣམ་དག་ཅིང་ཟེར་ན་མཉམ་པོ་མཚུངས་ཚུལ་གསུམ་པོ་ཙོགས་འདུག་ག་ལེ། ལུས་ཙོགས་ངག་ཙོགས་ཡིད་ཙོགས། ད་རུང་དེ་ཚིག་གཉིས་པའི་ཀ་སྤྱོད་པ་རྣམ་དག་ཞིང་རྣམས་ཡོངས་དག་པ་ཟེར་ན་སྤྱོད་པ་རྣམ་པར་དག་པ་ཟེར་ན་བཞི། ཞིང་རྣམ་པར་དག་པ་ཟེར་ན་ལྔ། ད་དེ་ལྔ་བོ་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་ནང་ཙོགས་གྱུར་ཅིག་ཟེར་ན། འོ་ན་ལུས་རྣམ་པར་དག་པ་ཞུ་ན་ཅི་ཞུ་ནོག་ཞུ་ན་མཉམ་པོ་ལུས་རྣམ་པར་དག་པ་ལུས་རྣམ་པར་དག་སྟེ་ཧ་ལ་ང་ཏང་ལུས་སྐྱོན་ནས་དག་སྟེ་ལུས་སྐྱོན་མེད་མཁན་སོང་སྟེ་ཅི་ཅོ་ལ་སྐྱོན་མེད་མཁན་ཞུ་ན་མཉམ་པོ་རྡུལ་པའི་རྡུལ་ང་ཏང་ཐལ་རྩུབ་ཐལ་རྩུབ་པའི་རྡུལ། ཡང་ན་དེ་ཟུག་པའི་ཆུན་རེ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 ་ན་ཡང་སངས་རྒྱས་སི་ཞིང་སྤྲུལ་ཏེ། དེ་སངས་རྒྱས་སི་ཞིང་རེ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 ་ཡ་རང་རང་ལུས་རེ་རེ་སྤྲུལ་ཐུབ་ཅེས་དང་། ལུས་གཅིག་ཡང་དེ་ནས་སངས་རྒྱས་ཡང་ན་སངས་རྒྱས་སི་ཞིང་ཐམས་ཅད་ལ་ཡང་བཀང་སྟེ། དེ་ནས་སངས་རྒྱས་སི་ཞིང་ཐམས་ཅད་ལ་ཡང་དེ་ལུས་རེ་རེ་སི་ཕྱག་མཆོད་མེ་དེ་ཟུག་ཕུལ་ཅེས། འདུག་ག་ལེ། འོ་སྐོར་ར་ཅོ་ཅེས་ཕྱག་ཕུལ་ཅེས་དེ་ཟུག་ཉམས་ལེན་ཅོ་ཅེས་སི་ང་ཏང་ཉམས་ལེན་ཅོ་མི་ཐུབ་ཅེས་སི་སྐྱོན་ནང་བྲལ་ཏེ་ལུས་པོ་དེ་ཟུག་ཉམས་ལེན་ལུས་རྣམ་པར་དག་སེ་ལུས་སྐྱོན་ནི་དག་སེ་དེ་ཟུག་ཉམས་ལེན་ཅོ་ཅེས་སི་ཆ་ཞིག་ཟེར་མཁན་པོ་བྱང་ཆུབ་སེམས་དཔའི་ཉམས་ལེན་དེ་ཟུག་ཞིག་མཛད་ད་ཙོགས་ལ་ཡང་ང་ཏང་ལུས་སང་རྣམ་པར་དག་པ་ཨེ་ནི་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་དང་མཚུངས་ཤིག་ཟེར་མཁན་པོ་ད་ལུས་དག་པའོ་དེ་ཟུག་ཡིན་ནོག་ལེ། ལུས་དག་པ་མཚུངས་པ། ད་གཉིས་པའོ་ངག་རྣམ་པར་དག་པ་ཞུ་མཁན་པོ་འདུག་ག་ལེ། ད་ངག་རྣམ་པར་དག་པ་ཅི་ཞུ་དོ་ནོག་ཟེར་ན་དེ་བྱང་ཆུབ་སེམས་དཔའི་སྨོན་ལམ་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་སྨོན་ལམ་བཏབ་པ་ཙོགས་ལ་ཡང་ངག་རྣམ་པར་དག་ཟེར་ཡ་གསུང་ཡག་ཅི་གསུང་ཡང་གཅིག་གཅིག་གི་ཨེ་ནི་ང་ཏང་འགྲོ་བ་སེམས་ཅན་ཙམ་ཞིག་ཡོད་ནའང་འགྲོ་བ་སེམས་ཅན་ཚང་མའི་སྐད་དེ་ནང་དེ་ནི་ཆོས་སྣ་ཁ་གཅིག་ནང་གཉིས་མ་ན་ལ་ཁོ་རང་སེམས་ཅན་རེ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 ་ཡ་འཚམས་པའི་ཨེ་ནི་ང་ཏང་ཆོས་གསུང་ཆོས་ཁོ་ལ་གོ་ཐུབ་ཅེས། དེ་ཟུག་གི་ངག་རྣམ་པར་དག་སེ་ངག་གི་སྐྱོན་དག་སྟེ་ངག་གི་སྐྱོན་རྣམ་པར་དག་སེ་དེ་ནི་ང་ཏང་ངག་སྐྱོན་མེད་པ། དེ་བ་ངག་སྤེ་ར་གཅིག་གཅིག་ཡིན་ན་ཡང་འགྲོ་བ་སེམས་ཅན་ཐམས་ཅད་ལ་རང་རང་གི་སྐད་ན་ཆོས་ཉན་ཐུབ་ཅེས་གོ་ཐུབ་ཅེས། དེ་ནི་ཆོས་ཉན་ཅེས་དང་གོ་ཅེས་པོའང་དེ་ནི་ཆོས་ཀྱི་ཕུང་པོ་གཅིག་ནང་གཉིས་མ་ན་ལ་དེ་ནི་ཆོས་ཀྱི་ཕུང་པོ་84000་ཉོན་མོངས་84000་གཉེན་པོའ་ཆོས་ཀྱི་ཕུང་པོ་84000་དེ་ཟུག་ཞིག་གསུང་ཐུབ་ཅེས་ཤིག་གྱུར་ཅིག་ཟེར་མཁན་ནི་དེ་ངག་རྣམ་པར་དག་པ་དེ་བོ་ཡིན་ནོག་ལེ། ད་ཡིད་རྣམ་པར་དག་པ་ཅི་ནོག་ཞུ་ན་མཉམ་པོ་ཡིད་སྐད་ཅིག་རེ་རེ་ལ་ཡ་དུས་ཚོད་པའི་ཆུན་རེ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 ་ན་དེ་ནི་ཡིད་དེ་ང་ཏང་ཡིད་ཏིང་ངེ་འཛིན་དང་ཤེས་རབ་དང་དེ་ཟུག་གི་ང་ཏང་ཧོ་ཡིན་ནོག། ཏིང་ངེ་འཛིན་རེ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 ་སེ་ང་ཏང་སྤྲུལ་ཐུབ་ཅེས་སེ་དེ་ནི་ཡིད་ཀྱི་སྐྱོན་ཚང་མ་ཞིག་དག་སྟེ་དེ་ནི་ང་ཏང་སྤྲུལ་པ་དེ་ཟུག་མང་པོ་སྤྲུལ་ཐུབ་ཅེས་དང་ཡང་ན་ཕྱོགས་གཞན་ཞིག་ནས་ཞུ་ན་དཔེར་ན་སྐད་ཅིག་གཅིག་ག་དཔེ་དུས་ཐུང་ཐུང་རེ་རེ་ན་ཡང་དེ་ནི་ང་ཏང་བྱང་ཆུབ་སེམས་དཔའི་སྤྱོད་པ་འདུག་ག་ལེ། འོ་ད་ཡིད་ཀྱི་ཉམས་ལེན་རྒྱ་མཚོ་ལྟ་བུ་ཨེ་ནི་དེ་ཟུག་ཅོ་ཉན་ཅེས་ཤིག། ཡང་ན་ཡིད་ཀྱི་དཔེ་ཁོ་རང་སྤྲུལ་པ་སྣ་ཚོགས་སྟོན་ཐུབ་ཅེས་ཤིག། འོ་དེ་ཟུག་གི་ཡིད་ཀྱི་ཡིད་རྣམ་པར་དག་པ་ཟེར་མཁན་པོ་སོང་ང་ལེ། ད་དེ་བཞི་པའོ་སྤྱོད་པ་རྣམ་དག་ཟེར་ན་མཉམ་པོ་སྤྱོད་པ་རྣམ་པར་དག་པ་ཞུ་ན་མཉམ་པོ་ཅི་ནོག་ཞུ་ན་དེ་ནི་བྱང་ཆུབ་སེམས་དཔའི་ཉམས་ལེན་དམིགས་བསལ་ལས་ཕ་རོལ་ཏུ་ཕྱིན་པ་ང་ཏང་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་དང་ཏིང་ངེ་འཛིན་ཨེ་ནི་སྐད་ཅིག་རེ་རེ་ལ་ཡང་དེ་ནི་དེ་ཚང་མས་དེ་ནི་སྐད་ཅིག་རེ་རེ་ལ་ཡང་དཔེ་རྣམ་པར་དག་སྟེ་འདུག་ག་ལེ། དེ་སྤྱོད་པ་དེ་ཟུག་ང་ཏང་བསམ་གྱིས་མི་ཁྱབ་པའི་སྤྱོད་པ་བཟང་པོ་དེ་ཟུག་ཀུན་ན་ཡང་ང་ཏང་ཉམས་ལེན་ཅོ་ཅེས་ཆ་ཤས་ཤིག་སྤྱོད་པ་རྣམ་པར་དག་པ། ད་ཞིང་རྣམ་པར་དག་པ་ཞུ་ན་མཉམ་པོ་ང་ཏང་རྣམ་པར་དག་པ་ལྔ་པའོ་ཞིང་རྣམ་པར་དག་པ་ཞུ་ན་མཉམ་པོ་ཅི་ཞུ་སོང་ཞུ་ན་ད་ང་ལ་ཡ་སྤྱོད་པ་དང་པོ་གཉིས་པ་གསུམ་པ་བཞི་པ་འདུག་ག་ལེ། རྣམ་པར་དག་པ་བཞི་པ། འོ་དེ་རྣམ་པར་དག་པ་བཞི་པོ་ཨ་བརྟེན་ཏེ་དེ་ནས་སངས་རྒྱས་སི་ང་ཏང་རང་རང་སངས་རྒྱས་ས་ན་མཉམ་པོ་སངས་རྒྱས་སི་ཞིང་ངི་དེ་ནས་ང་ཏང་སྣོད་ཀྱི་འཇིག་རྟེན་ནི་ནང་འདྲ་བཅུད་ཀྱི་སེམས་ཅན་ནི་ནང་འདྲ་དེ་ནས་དཔེ་ཁོ་རང་སྣོད་བཅུད་ཀྱི་སྦྱོར་བ་དེ་ནས་དཔེ་ཁོ་རང་སྐད་ཅིག་རེ་རེ་ལ་ཡང་རླབས་པོ་ཆེ་དེ་ཚང་མ་རྣམ་པར་དག་ཅེས་དེ་ཚང་མ་སྐྱོན་མེད་མཁན་དྲི་མ་མེད་པ། འོ་དེ་ཟུག་ཆ་ཤས་དེ་ཙོགས་སེ་ཀུན་ཏུ་བཟང་པོའི་སྨོན་ལམ་བཏབ་པ་ཙོགས་ལ་ཀུན་ཏུ་བཟང་པོ་དེ་ཟུག་གི་ང་ཏང་ཉམས་ལེན་དེ་ཟུག་གི་རྣམ་པར་དག་པ་དེ་ཟུག་ཞིག་ཟུག་མོས་པ་ནང་ཉམས་ལེན་ནང་སྨོན་ལམ་དེ་ཟུག་མཛད་ད་ཙོགས་ལ་དེ་ནི་ང་ཏང་དེ་ཙོགས་ཤིག་གྱུར་ཅིག་ཞུ་མཁན་པོ་དེ་ནོག་ལེ། སོང་ང་། ད་བསྔོ་བ་བཟང་པོ་མཁས་པ་ཅི་འདྲ་བ། དེ་འདྲ་བདག་ཀྱང་དེ་དང་མཚུངས་པར་ཤོག་ཞུ་ན་མཉམ་པོ། དེ་རྣམ་པར་དག་ཚུལ་གསུངས་མཁན་དེ་དེ་ཟུག་གི་དེ་ནི་ང་ཏང་དེ་ནི་ཆོས་ཤོག་ཁ་རེ་ང་ཏང་བྱང་ཆུབ་སེམས་དཔའ་ཀུན་ཏུ་བཟང་པོའི་དེ་ནི་བསྔོ་བ་བསྔོ་བ་བཟང་པོ་དེ་ནི་སེམས་ཅན་ཐམས་ཅད་དེ་དོན་དག་དེ་ནི་བསྔོ་བ་བཟང་པོ་མཁས་པ་ཀུན་ཏུ་བཟང་པོའི་ང་ཏང་ག་ཟུག་ཞིག་བཏབ་པ་ཙོགས་ལ་ཡ་དེ་ནི་དེ་ཙོགས་ཀྱང་དེ་ནི་བདག་ཀྱང་དེ་འདྲར་ཟེར་ན་དེ་ཙོགས་བདག་ཀྱང་ཞེ་ན་ང་ཡང་དེ་ནི་དེ་དང་མཚུངས་པ་ཞིག་ཆ་ཤིག་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་དང་ཙོགས་ང་གྱུར་ཤིག་མཚུངས་པ་ཟེར་ན་ཙོགས་ང་གྱུར་ཤིག་དེ་ཉམས་ལེན་ནང་ང་དེ་ཙོགས་གྱུར་ཤིག་དེ་ནི་ལུས་རྣམ་པར་དག་པ་དང་ངག་རྣམ་པར་དག་པ་ཡིད་རྣམ་པར་དག་པ་སྤྱོད་པ་རྣམ་པར་དག་པ་ཞིང་རྣམ་པར་དག་པ་དག་ས་ང་ཏང་ཞུ་བ་ཙོགས་དེ་ཚང་མ་ཡང་དེ་ནི་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་དང་ཙོགས་གྱུར་ཤིག་སངས་རྒྱས་མ་སེམས་ཅན་ཐམས་ཅད་དེ་ཕིའ་སངས་རྒྱས་སི་གོ་འཕང་ཐོབ་ཅེས་སི་ཕིའ་ཉམས་ལེན་བྱང་ཆུབ་སེམས་དཔའ་ཀུན་ཏུ་བཟང་པོ་དང་ཙོགས་ཤིག་གྱུར་ཤིག་དེ་ནི་མྱུར་བ་མྱུར་དུ་མགྱོགས་པ་མགྱོགས་པ་སངས་རྒྱས་སི་གོ་འཕང་ཐོབ་ཤིག་དེ་ནི་མགྱོགས་པ་མགྱོགས་པ་སེམས་ཅན་ཐམས་ཅད་སྡུག་བསྔལ་ལས་བསྒྲལ་ཐུབ་པ་ཅིག་བྱེད་ཐུབ་ཤིག་ཅོ་ཐུབ་ཤིག་ཞུ་མཁན་པོ་ཡིན་ཚུགས་ལེ། སོང་ང་ལེ། དེ་ར་དེ་དང་མཚུངས་པར་ཤོག་ཟེར། ད་དེ་ཤོ་ལོ་ཀ་གསུམ་པའོ་ཅི་ཞུ་འདུག་ཞུ་ན། ཀུན་ནས་དགེ་བ་བཟང་པོ་སྤྱད་པའི་ཕྱིར་ཟེར་ཏེ་འདུག་ག་ལེ། འོ་ཡ། ཀུན་ནས་དགེ་བ་བཟང་པོ་སྤྱད་པའི་ཕྱིར་ཞུ་ན་མཉམ་པོ། ཀུན་ནས་ཞུ་ན་མཉམ་པོ་དེ་ནི་ང་ཏང་ལུས་དང་ངག་དང་འདུག་ག་ལེ་ཡིད། དེ་ཀུན་ནས་དགེ་བ་ཟེར་ན་ལས་བཟང་པོ་ཀ་བོའི་བཞག་སྟེ་ཐོག་མཐའ་བར་གསུམ་དུ་དགེ་བ་ཟེར་ཏེ་ཧ་ལ་ཐོག་མཐའ་བར་གསུམ་དུ་ང་ཏང་བདེ་བའི་རང་འབྲས་བུ་བདེ་བའི་རང་བཞིན་ཅན་ནི་བཟང་པོ་སྤྱོད་པ་ཟེར་ན་སྤྱོད་པ་བཟང་པོ་ལུས་ངག་ཡིད་གསུམ་མི་སྤྱོད་པ་བཟང་པོ་ཅོ་ཅེས་སི་ཕིའ་ཞུས་སོ་ནོག་འདུག་ག་ལེ། ལུས་ངག་ཡིད་གསུམ་མི་ཉམས་ལེན་བཟང་པོ་ཀུན་ལ་འཇུག་ཅེས་སི་ཕིའ་ཞུས་སོ་ནོག་བཟང་པོ་སྤྱད་པའི་ཕྱིར་ཟེར་ན། འཇམ་དཔལ་གྱིས་ནི་སྨོན་ལམ་སྤྱད་པར་བགྱི་ཞུ་ན་མཉམ་པོ་འཕགས་པ་འཇམ་དཔལ་ཡང་ན་ང་ཏང་འཇམ་པའི་དབྱངས་ཤེས་རབ་ཀྱི་ལྷ་འཇམ་པའི་དབྱངས་བྱང་ཆུབ་སེམས་དཔའ་འཇམ་པའི་དབྱངས་ཀྱིས་ནི་སྨོན་ལམ་སྤྱད་པར་བགྱི། འཇམ་པའི་དབྱངས་ང་ཏང་སྔན་མ་སངས་མ་རྒྱས་སང་སྔ་ལ་ཡ་བྱང་ཆུབ་སེམས་དཔའི་གནས་སྐབས་ན་དཔེར་ན་རྒྱལ་པོ་ནམ་མཁའ་ལ་སོགས་པའི་སྐྱེ་བ་བཞེས་ཟ་ནས། དེ་ནི་ང་ཏང་བྱང་ཆུབ་སེམས་དཔའ་འཇམ་པའི་དབྱངས་དེ་ནི་ཉམས་ལེན་ཀ་ཟུག་ཞིག་མཛད་དེ་ཡོད་ན་ཡང་སྨོན་པ་ཀ་ཟུག་ཞིག་མཛད་དེ་ཡོད་ན་ཡང་འོ་དེ་ཙོགས་ལ་མ་འོངས་བསྐལ་པ་ཀུན་ཏུ་མི་སྐྱོ་བར་ཟེར་ཏེ། དེའི་བྱ་བ་མ་ལུས་རྫོགས་པར་བགྱི་ཞུ་ཅིག་ཧ་ལ། འོ་ཡ། མ་འོངས་བསྐལ་པ་ཀུན་ཏུ་མི་སྐྱོ་བར་ཞུ་ན་མཉམ་པོ་ཅི་ཞུ་སོང་ཟེར་ན་མ་འོངས་པའི་དེ་ནས་པའི་ཁོ་རང་ད་དཔེར་ན་ང་ཏང་བྱང་ཆུབ་སེམས་དཔའ་འཇམ་པའི་དབྱངས་ཀྱིས་སྔན་མ་རྒྱལ་པོ་ནམ་མཁའ་ལ་སོགས་པའི་སྐྱེ་བ་ནས་མཛད་ནས་ང་ཏང་བྱང་ཆུབ་སེམས་དཔའ་ཞིག་ཡིན་པའི་ཚུལ་དང་མིན་ནོག་ད་བྱང་ཆུབ་སེམས་དཔའ་ཞིག་ཡིན་མཛད་ནས་ངོ་མ་ཁོ་རང་ཡིན་མཛད་ནས་དེ་ནས་ང་ཏང་པའི་ཁོ་རང་ནམ་མཁའི་མཐར་ཐུག་པའི་ད་དག་ས་ང་ཏང་ད་ཇི་སྲིད་ནམ་མཁའ་གནས་པ་དང་འགྲོ་བ་ཇི་སྲིད་གནས་གྱུར་ནས། དེ་སྲིད་བདག་ནི་གནས་གྱུར་ནས། འགྲོ་བའི་སྡུག་བསྔལ་སེལ་བར་ཤོག་ཞུ་བ་ཙོགས་ལ་ཡ། ད་སྨོན་ལམ་མི་དེ་དོན་དག་ཙོགས་ལ་ཡ་ང་ཏང་པེད་ཁོ་རང་འགྲོ་བ་སེམས་ཅན་ཅིག་ཡི་འཇིག་རྟེན་ནི་ཀ་ལུས་ལུས་ལ་འགྲོ་བ་སེམས་ཅན་ཅིག་འཁོར་བའི་ནང་ལུས་ལུས་ལ་ཡ་དེ་ནི་ངའང་སངས་མ་རྒྱས་ས་ཡ་ལུས་ཤིག་དེ་ལུས་ས་མ་ཟད་འགྲོ་བ་སེམས་ཅན་ཙམ་ཅིག་ལུས་ན་ཡང་ངའང་དེ་ཙོགས་ཅིག་ལུས་ཏེ་དེ་ནི་སེམས་ཅན་ཐམས་ཅད་དེ་སྡུག་བསྔལ་པོ་ཉིད་སེལ་ཐུབ་པ་ཅིག་ཆ་ཤིག་སེམས་ཅན་ཐམས་ཅད་དེ་སྡུག་བསྔལ་ལས་སེལ་ཅེས་སི་ཕི་ཡ་དེ་ཉིད་ཁོ་རང་བསྐལ་པ་ནས་བསྐལ་པའི་བར་དུ་ཡ་སེམས་ཅན་ནི་ཨི་ཟུག་ཡོད་ཡོད་ཚག་པ་ཡ་ང་རང་ལུས་ཤིག་དེ་བ་ལུས་ཏེ་ཡང་དེ་ནི་སེམས་ཅན་ནི་སྡུག་བསྔལ་མེད་མཁན་ཅོ་ཐུབ་པ་ཞིག་འབྱུང་ཤིག་ཟེར་ཏེ་དེ་ཙོགས་སེ་སྨོན་ལམ་བཏབ་པ་ཙོགས་ལ་ཞུ་དོ་ནོག། དེ་ནས་སྨོན་ལམ་སྤྱད་པར་བགྱི། དེ་ནས་མ་འོངས་བསྐལ་པ་ཀུན་ཏུ་མི་སྐྱོ། དེ་ནས་མ་འོངས་པའི་དེ་ནས་བསྐལ་པ་ཚང་མ་ཡང་དེ་ནས་པའི་ང་ཏང་ལེ་ལོའི་དབང་དུ་མ་སོང་བ་ངལ་མ་ངལ་ལ་ཐང་མ་ཆད་ད། དེ་ནས་མི་སྐྱོ་བར་ཟེར་ན་སེམས་མ་ནས་སྐྱོ་མ་སྐྱོ་བ། དེ་ནས་བརྩོན་འགྲུས་སི་སྟོབས་ཤུགས་ཆེན་མོ་སྐྱེད་དེ་འདུག་ག་ལེ། དེའི་ཙོགས་སེ་ང་ཏང་འཕགས་པ་ཀུན་ཏུ་བཟང་པོ་དང་འཇམ་པའི་དབྱངས་སྨོན་ལམ་ནང་ཉམས་ལེན་ཀ་ཟུག་ཞིག་མཛད་དེ་ཡོད་ད་དེ་ཙོགས་ལ་ཡ་དེ་བདག་ཀྱང་དེ་ཙོགས་སེ་ང་ཏང་ཉམས་ལེན་ནང་དེ་ཟུག་མ་ལུས་པ་གཅིག་ཅི་ཡང་མ་ལུས་པ་རྫོགས་པར་བགྱི་ཞུ་ན་མཉམ་པོ་ཅིག་ང་ཏང་དེ་ཟུག་ཞིག་སྒྲུབ་ཐུབ་པར་གྱུར་ཤིག་དེ་ཙོགས་སེ་ངའང་ཉམས་ལེན་ཅོ་ཤེས་ཤིག་ཆ་ཤིག་ཟེར་རིན་ཅིག་གི་དམ་བཅའ་བ་གཅིག་པོ་མ་ན་ལ་དེ་ནི་ང་ཏང་སྨོན་ལམ་བཏབ་པ་ཡིན་ཀྱག། དེ་ནི་དག་ས་དམིགས་བསལ་ལས་ང་ཏང་ཨི་འཕགས་པ་ཀུན་ཏུ་བཟང་པོ་ནང་འཇམ་པའི་དབྱངས་པོ་ཅི་ཕི་ཞུ་ཚུལ་ནོག་ཟེར་ན་འཕགས་པ་ཀུན་ཏུ་བཟང་པོ་ཞུ་མཁན་པོ་པའི་ཉམས་ལེན་ཀུན་ནི་ནང་ནས་པའི་ཐབས་ལ་མཁས་པ། དེ་ནི་འཇམ་པའི་དབྱངས་ཞུ་མཁན་པོ་ང་ཏང་ཤེས་རབ་ཀྱི་ནང་ནས་ཕ་རོལ་ཏུ་ཕྱིན་པའི་ ཨེ་ནས་ཅིག་ཡང་ཤེས་རབ་ཡིན་ན་དམིགས་བསལ་མཁས་པ་འདུག་ག་ལེ། དེ་བོ་ཡང་བྱང་ཆུབ་སེམས་དཔའ་གཞན་ཀུན་ནས་སང་པའི་ཁོ་རང་དམིགས་བསལ་ཅིག་སོ་སོ་ཞིག་དེ་ཟུག་ཞིག་སོང་པ་སང་དེ་ནས་དེ་ཁོང་ཙོགས་ཤིག་ང་ཏང་འགྱུར་ཞིག་ཟེར་ཏེ་ང་ཏང་ཉེ་པོ་ཅིག་སྟོབས་རེ་ཞིག་སྐྱེས་ཏེ་འདུག་ག་ལེ། འོ་དེ་ཀུན་ད་ཨེ་ནི་དམིགས་བསལ་ལས་དངོས་སུ་བསྟན་དགོས་ཤེས། དམིགས་བསལ་ལས་ཨིན་བྱང་ཆུབ་སེམས་དཔའ་གཉིས་ཀ་དེ་ཁོང་གཉིས་ཀ་ཙོགས་ཤིག་འགྱུར་ཞིག་ཞུ་ག་ནི་དེ་ནི་ཁོང་གཉིས་ཀ་དཔེ་གཅིག་པོ་ནི་དཔེ་ཉམས་ལེན་ནི་ན་དཔེ་ཧ་ལས་པའི་ཤུགས་ཆེན་མོ། ཉམས་ལེན་ནི་མཁས་པ་གཅིག་ནི་ཤེས་རབ་པའི་ལྷ་ཤེས་རབ་པའི་ཧ་ལས་པའི་མཁས་པ་སོང་པ་སང་ཁོང་གཉིས་ཀ་ཨི་ཟུག་མོལ་ཏེ་ནོག་ལེ། ད་ང་ཏང་ད་རུང་སྐར་མ་ཁ་ཅིག་འདུག་ཞུ་གི་པ་སང་ང་ཏང་ཐ་མ་བོ་ཧ་ཀ་བོ་ཁེ་ཏེ་ན་ང་ཏང་དེ་རྣམས་ཀྱི་དོན་བསྡུ་ན་ཞུ་མཁན་པོ་ད་དྲུག་པ་བོ་ང་ཏང་བྱང་སེམས་འཕགས་པའི་ཉམས་སུ་ལེན་པའི་སྨོན་ལམ་གྱི་རིམ་པ་བོ་དྲུག་པ་དེ་རྣམས་ཀྱི་དོན་བསྡུ་བ། ད་དོན་བསྡུ་དོ་ད་དག་ས་ང་ཏང་མདང་ཚག་པ་ང་ཏང་བུ་ཚར་ཀ་ནས་ཉི་མ་དྲུག་བདུན་གྱི་ནང་ཞུ་མཁན་པོ་མདོར་བསྡུས་ཤིག་བཅོས་ཏེ་ཞུ་ན་ཞུ་མཁན་པོ་ནོག་ཧ་ལ། ང་ཏང་བྱང་སེམས་འཕགས་པའི་ཉམས་ལེན་ཚང་མ། སྤྱོད་པ་དང་ནི་ཚེ་འོས་མ་གྱུར་ཅིག། ཡོན་ཏན་རྣམས་ཀྱང་ཚད་བཟུང་མེད་པར་ཤོག། སྤྱོད་པ་ཚད་མེད་པ་ལ་གནས་ནས་ཀྱང་། དེ་དག་ཁྲོ་བ་ཐམས་ཅད་འཚེ་བར་བགྱི་ཞུས་ཏེ། ཅི་ཞུས་ཏེ་ནོག་ཟེར་ན་སྤྱོད་པ་དང་ནི་ཟེར་ན་སྤྱོད་པ་ཞུ་ན་མཉམ་པོ་ང་ལ་ཁ་ཐོག་ག་བཤད་ད་ཙོགས་ལ་དེ་ནས་བྱང་ཆུབ་སེམས་དཔའི་སྤྱོད་པ་ཉམས་ལེན་བསམ་གྱིས་མི་ཁྱབ་པའི་ཉམས་ལེན་ཀུན་ཞུས་ཏེ་ནོག། སྤྱོད་པ་དང་ནི་ཟེར་ན་དེ་ནས་དཔེ་ཁོ་རང་རླབས་ཆེ་བ། དེ་ལྟ་མ་ཚང་བ་མེད་པ། བསམ་གྱིས་མི་ཁྱབ་པའི་ཉམས་ལེན་ཀུན་ཞུས་ཏེ་ནོག། ཚེ་འོས་མ་གྱུར་ཅིག་ཞུ་ན་མཉམ་པོ་དེ་ནས་དཔེ་ཁོ་རང་དེ་ཟུག་ཉམས་ལེན་པོ་ཚད་མ་ནས་མེད་མཁན་ཅིག་ང་ཏང་ཉམས་ལེན་བཅོ་ཤེས་ཆ་ཞིག་ཡང་ན་དེ་ཟུག་ཉམས་ལེན་བཅོ་ཤེས་ཆ་ཞིག་ཟེར་ཏེ་སྨོན་ལམ་པོའང་དཔེ་ཚད་མེད་པ་ཅིག་དེ་ཟུག་ཞིག་ད་བཏབ་ཅེས་ཤིག་ད་དག་ས་ནས་དེ་ཟུག་ཞིག་གྱུར་ཏེ་དེ་ནས་ང་ཏང་དེ་ཟུག་སྤྱོད་པ་ང་ཏང་བྱང་ཆུབ་སེམས་དཔའ་དེ་ཙོགས་སེ་ང་ཏང་ཉམས་ལེན་ཧ་ལས་པ་ཀུན་ན་འཇུག་ས་ནས་ཉམས་ལེན་ཀུན་ནང་དེ་ནས་ཚད་མེད་ཚད་མ་ནས་མེད་མཁན་ཉམས་ལེན་བཅོ་ཤེས་ཆ་ཞིག་ཟེར་དུ་ནོག། དེ་ནས་གྲངས་ཀའི་ཆ་ནས་ཚད་མེད་པ་དུས་སི་ཆ་ནས་དེ་ཟུག་ཞིག་དུས་ཨི་ཟུག་ཨི་ཟུག་ཞིག་ཉམས་ལེན་བཅོ་ཤེས་དུས་པའང་དཔེ་ཚད་མེད་པ་དུས་སི་ཉམས་ལེན་བཅོ་ཤེས་ཆ་ཞིག། དེ་ནས་དཔེ་ཀུན་ནང་དཔེ་ཁོ་རང་ཚད་མེད་པའི་དེ་ནས་དཔེ་ནང་ཅིག་སྤྲུལ་ཅེས་དང་དེ་ཀུན་ཚད་མེད་པ་འགྱུར་ཞིག་ཞུས་ཏེ་ནོག་ལེ་སོང་ང་། དེ་ནས་ང་ཏང་དེ་ནས་ཨེ་ནི་བྱང་ཆུབ་སེམས་དཔའི་ལུས་ངག་ཡིད་གསུམ་མེ་དེ་ང་ཏང་ཡོན་ཏན་ཨི་ཟུག་ཞིག་དང་ལྡན་པ་འགྱུར་ཞིག་ཨ་ཟུག་ཞིག་དང་ལྡན་པ་འགྱུར་ཞིག་ཞུ་ག་ནས་མོལ་ཡ་ཡོན་ཏན་ཀུན་ཡོན་ཏན་ཀུན་ཡོན་ཏན་རྣམས་ཀྱང་ཟེར་ན་ཡོན་ཏན་ཀུན་ན་ཡང་ཚད་མེད་པར་ཤོག་ཟེར་ན་དེ་ནི་ཡོན་ཏན་ཀུན་ཅིག་ཡོན་ཏན་ཅིག་ཕྱོགས་རེ་བ་ཕྱོགས་ཁ་ཅིག་ཟུར་ཟུར་ཅིག་ཐོབ་པ་ཙམ་མ་ནི་ལ་དཔེ་ཚད་བཟུང་མེད་པར་ཟེར་ན་ཚད་མ་ནི་བཟུང་ཅེས་མེད་མཁན། གྲངས་སི་ཆ་ནས་ཚད་མ་ནི་བཟུང་ཐུབ་ཅེས་མེད་མཁན་ལ་ཨེ་ནི་ཡོན་ཏན་ནི་ཁྱད་ཆོས་ཆ་ནས་ཡང་ཚད་མ་ནི་མེད་མཁན་ཅིག་དེ་ཟུག་ཞིག་ཐོབ་ཤིག་ཞུས་ཏེ་ནོག་ལེ་དོ། བྱང་ཆུབ་སེམས་དཔའ་ཀུན་ན་ཀ་ཟུག་མོལ་ལ་ཡོད་དུས་དེ་ཡང་དེ་ཙོགས་སེ་ང་ཏང་ཉམས་ལེན་ནི་ཡོན་ཏན་དེ་ཟུག་ཞིག་དེ་ཚང་མ་ཞིག་ང་ཏང་ཐོབ་ཤིག་ཞུས་ཏེ་ནོག། དེ་ནས་སྤྱོད་པ་ཚད་མེད་པ་ལ་གནས་ནས་ཀྱང་ཟེར་ན་ད་དེ་ཙོགས་སེ་ལུས་ངག་ཡིད་གསུམ་མེ་ཨེ་ནི་ང་ཏང་བཟང་པོའི་སྤྱོད་པ་ཚད་མེད་པ་ཐོབ་ཤིག་ཟེར་ཏེ། ཚད་མེད་པ་ཐོབ་པ་ཙམ་མ་ན་ལ་བྱང་ཆུབ་སེམས་དཔའ་ཉམས་ལེན་ཚད་མེད་པ་ཐོབ་མཁན་པོ་ལ་གནས་ནས་ཀྱང་ཟེར་ན་ཡང་དེ་ཀུན་ཚད་མེད་པ་ཐོབ་མཁན་པོ་ཉམས་ལེན་མཛད་དེ་འཇིག་ན་མཉམ་པོ་ཞུས་ཏེ་ནོག། འདུག་བ་དེ་ཙོགས་སེ་ཉམས་ལེན་ལ་གནས་ཏེ་ཡོད་ད་ཙམ་མ་ན་ལ་དེ་དག་ཨེ་ནི་ཁྲོ་བ་ཐམས་ཅད་འཚེ་བར་བགྱི་ཟེར་དོ་འདུག་བ་ལེ། འོ་ཡ། ཕྱོགས་བཅུའི་རྒྱལ་བ་སྲས་དང་བཅས་པ། ཕྱོགས་བཅུའི་སངས་རྒྱས་གཅིག་པོ་མ་ན་ལ། འོ་དེ། ཕྱོགས་བཅུ་སངས་རྒྱས་དེ་ཡང་བྱང་ཆུབ་སེམས་དཔའ་འཁོར་གྱི་འཁོར་དུ་ཡོད་མཁན་ནི་བྱང་ཆུབ་སེམས་དཔའ་དེ་དག་གི་དེ་ནི་རྣམ་པར་འཕྲུལ་བའི་དེ་དག་གི་རྣམ་འཕྲུལ་པའི་གཞལ་དུ་མེད་པ་པའི་ཁོ་རང་ང་ཏང་ཨི་ཟོ་ཅིག་ཡོད་ཀྱག་ཨ་ཟོ་ཅིག་མེད་ཀྱག་ཟེར་མཁན་ནི་གྲངས་ཀ་མ་ནི་ཚར་ཅེས་མ་ནི་མེད་མཁན་ནི་དེ་ཙོགས་སེ་རྣམ་འཕྲུལ་ཐམས་ཅད་ལ་ཚང་མ་ལ་ཞུ་དོ་ནོག། འཚལ་བར་བགྱི་ཟེར་ན་དེ་ཚང་མ་དེ་ནི་མངོན་སུམ་དུ་མཇལ་ཅེས་ཤིག་ཆ་ཤིག་ཟེར་དོ། དེ་ཚང་མའི་མདུན་ལ་ང་ཏང་སླེབས་སེ་དེ་ཚང་མ་མངོན་སུམ་དུ་མཇལ་ཅེས་ཆ་ཤིག་ཟེར་དོ། དེ་ཚང་མ་མཇལ་ཏེ་དེ་ཚང་མའི་ལུས་ངག་ཡིད་གསུམ་མའི་ཅིག་ཡོན་ཏན་པོ་མཐོང་བ་ན་མཉམ་པོ་དེ་ནི་ཁོང་ཙོགས་ང་ཏང་ཐོབ་ན་བསམ་པའི་སེམས་ཤུགས་སྐྱེ་ཅེས་དང་། དེ་ནི་ཁོང་ང་ཕྱག་ཕུལ་ཅེས་མཆོད་མེ་ཕུལ་ཅེས་དེ་ཁོང་ངི་མདུན་ལ་སྡིག་པ་བཤགས་ཅེས་ཁོང་ངི་མདུན་ལ་ཡང་ཅིག་གསོལ་བ་བཏབ་ཅེས་མྱ་ངན་ལས་མི་འདའ་བའི་ཆོས་འཁོར་བསྐོར་བ་གསོལ་བ་བཏབ་ཅེས་དང་དེ་ནི་དེ་ཙོགས་སེ་ང་ཏང་སྐལ་པ་ཞིག་ཐོབ་སེ་དེ་ནི་མྱུར་བ་མྱུར་དུ་སེམས་ཅན་ཐམས་ཅད་དེ་ཕིའ་སངས་རྒྱས་སི་གོ་འཕང་ཐོབ་ཅེས་དང་། དེ་ཐོབ་ཅེས་པོའང་དེ་ནི་ཐོབ་ད་བཞུགས་ཅེས་མ་ན་ལ་སེམས་ཅན་ཐམས་ཅད་ལ་ཆོས་འཁོར་ལོ་བསྐོར་བ་ལ་སོགས་པའི་སྒོ་ནས་སེམས་ཅན་ཐམས་ཅད་འཁོར་བ་ནས་ཐར་ཐུབ་པ་དང་དེ་ཟུག་ཞིག་འབྱུང་བར་ཤོག་ཤིག་ཞུ་མཁན་པོ་སྨོན་ལམ་པོ་དེ་ཟུག་ཞིག་ནོག། ད་དེ་རིང་དེ་བོ་ན་མཉམ་པོ་བྱང་སེམས་འཕགས་པའི་ཨེ་ནི་སྨོན་ལམ་གྱི་རིམ་པ་ཞུ་མཁན་པོ་ཚར་ཏེ་ནོག། དེ་བོ་ན་མཉམ་པོ་དེ་བྱང་སེམས་སོ་སྐྱེ་ལྔ་ལ་ཚར་པ་སང་དེ་ནས་ང་ཏང་བྱང་ཆུབ་སེམས་དཔའི་འདུག་བ་ལེ། འོ་ཡ། བྱང་ཆུབ་སེམས་དཔའི་ང་ཏང་ཉམས་ལེན་ བྱང་ཆུབ་སེམས་དཔའི་སྨོན་ལམ་གྱི་རིམ་པ་ཉམས་སུ་ལེན་པ། དེ་བོ་ན་མཉམ་པོ་བྱང་ཆུབ་སེམས་དཔའི་སྨོན་ལམ་གྱི་རིམ་པ་ཉམས་སུ་ལེན་པ་ཞུ་མཁན་པོ་ཚར་ཏེ་ནོག། དེ་ཚོ་ང་ལ་སྨོན་ལམ་འགྲུབ་ཅེས་སི་ཕིའ་རྒྱུ་ང་ཏང་ཡན་ལག་སྡོམ་པའི་ཉམས་ལེན་པོ་ཚར་ཏེ་ནོག། ད་དེ་གཉིས་ཀ་ཚར་ཏེ་དེ་ནས་ད་ཐོ་རེ་ནས་ང་ཏང་སྨོན་ལམ་ཡིད་ལ་བྱེད་པའི་ཕན་ཡོན་པོ་སོང་། དེའི་སྟེང་ནས་ང་ཏང་གཞུང་སྟོན་པ་སོགས་ཀྱི་ཕན་ཡོན་པོ་ནང་བཞི་བསྟན། དེ་བོ་ན་མཉམ་པོ་འཕགས་པ་བཟང་པོ་སྤྱོད་པའི་སྨོན་ལམ།